ຈະເລີນສຸກຈະເລີນທຳ ຍາດໂຍມທັງຫຼາຍ. ຂະນະນີ້ເດີນທາງມາຈາກຕົວອຳເພີຊຽງກາງ ຈະເຂົ້າໄປອຳເພີປົວ ເຫຼືອແຫມ16-17 ກິໂລ ໄດ້ມາເຈີແປງກະເສດຂອງກະເສດຕະກອນໃນພື້ນທີ່ບ້ານເຈດີເນາະ ຊຶ່ງມີເຂົ້າໂພດ ແລ້ວກໍຖົ່ວລິສົງ ຖົ່ວລິສົງ. ໂອ້ ເປັນພື້ນທີ່ເພາະປູກສຸດລູກຫູລູກຕາ ນ້ຳທ່າດີມາກ. ແລ້ວກໍມາເຈີຕົ້ນໄມ້ຕົ້ນໜຶ່ງ ດູມີຮົ່ມມີເງົາດີ. ໂອ້ ໃນຕົ້ນໄມ້ ປືນຕົ້ນໄມ້ຊ່ອນກະຕ໊ອບຫຼັງນ້ອຍໆໄວ້ນະ ສັດທາ ກະຕ໊ອບຫຼັງນ້ອຍໆ ມີຮ້າງ ຮ້າງຕົງ ຮ້າງຫົວໄລ່ປາຍນາຍ ເພິ່ນຈະແປງຮ້າງໄວ້ນະ. ອັນນີ້ກໍຢູ່ປືນເກົ້າໄມ້ນີ້ກໍຮົ່ມສະບາຍເລີຍເນາະ ມຸງດ້ວຍສັງກະສີ ໂຄງສ້າງເປັນໄມ້ ກວ້າງພໍສົມຄວນ ປະມານ 3 ເມດ ສະບາຍ ນອນພັກໄດ້ສະບາຍ. ຖ້າເປັນແບບນີ້ນີ້ ເຮົາມາຄ່ຳຄືນມາກໍພັກໄດ້ ສັດທາ ເພາະເພິ່ນບໍ່ມີຂອງມີຂາຍຫຍັງ. ມີຕົ້ນກ້ວຍໄວ້ໃຊ້ສອຍ. ນີ້ກໍເປັນອັນຖົ່ວລິສົງຂອງກະເສດຕະກອນ ສວຍງາມເນາະ ອຸດົມສົມບູນມາກ. ອັນນີ້ເພິ່ນບອກວ່າເປັນລຸ້ນທີສອງແລ້ວນະ ເປັນລຸ້ນທີສອງແລ້ວ ສະແດງວ່າທຳມາ ທຳຕະຫຼອດເນາະ ທັງເຂົ້າໂພດ ແລະ ອັນນີ້ນີ້ຖົ່ວລິສົງລຸ້ນທີສອງ ສັດທາ ປູກກັນເຕັມເລີຍ. ທີ່ຫັ້ນຂຽວໆ ປຸ້ນກໍແມ່ນໝົດເລີຍ ເປັນຖົ່ວລິສົງ ເປັນພືດເສດຖະກິດ. ຄຸນໂຍມຄົນໜຶ່ງບ້ານເຈດີນີ້ບອກວ່າ ອັນປີໜຶ່ງກໍໄດ້ຫຼາຍອາຈານ ບາງຄົນໄດ້ເປັນຫຼັກ ຫຼາຍແສນເນາະ ຖ້າທຳເຍີະກໍໄດ້ຫຼາຍແສນ. ນີ້ກໍເປັນກະຕ໊ອບອີກຫຼັງໜຶ່ງ ຕັງປຸ້ນແຫມຫຼັງໜຶ່ງ. ນີ້ກໍເປັນພືດເສດຖະກິດອີກຕົວໜຶ່ງຂອງເມືອງນ່ານ ກໍຄືໄມ້ໄຜ່ ໄມ້ໄຜ່ ຫັນຢູ່ຂ້າງທາງຫຼາຍໆທີ່ ຈະມີໄມ້ໄຜ່ແບບນີ້. ອັນນີ້ກໍຖືວ່າເຍີະເລີຍເນາະ ຖືວ່າເຍີະເລີຍ. ຄົງຈະ ເພິ່ນຈະເອົາລົດມາຂຶ້ນໄມ້ໄຜ່ຕົງນີ້ ເພາະຕົງນີ້ເປັນຖະໜົນສາຍເກົ່າ ທີ່ສາມາດໃຊ້ປະໂຫຍດໄດ້ ມາຂຶ້ນໄມ້ໄຜ່ກໍຫຍັງກະ. ອັນນີ້ກໍຄືສ່ວນຂອງເສດຖະກິດເນາະ ເດີນທາງມາກໍໄດ້ຫັນຫຼາຍໆຢ່າງ ສັດທາ ໄດ້ຫັນການທຳກະເສດຂອງກະເສດຕະກອນ ໄດ້ຫັນຢ່າງເຍາະເນາະ ການຄ້າການຂາຍທີ່ເພິ່ນທຳກັນຕະຫຼອດທາງ. ອັນນີ້ຄືສາຍນ້ຳກອນ ສາຍນ້ຳທີ່ຫຼໍ່ລ້ຽງອຳເພີຊຽງກາງ ກະເສດຕະກອນອຳເພີຊຽງກາງ ກໍເປັນສາຍນ້ຳໜຶ່ງທີ່ໄຫຼລົງສູ່ແມ່ນ້ຳນ່ານຂອງເຮົາ.